ຈິດຕັ້ງໃຈ ຢ່າສົນທະນາກັນຫຼາຍນະ. ນຶກເຖິງບໍ່ມີຫຍັງກະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ທ່ອງໄວ້ໃນໃຈນະ ລະລຶກໃນໃຈຕະຫຼອດນະ. ເປັນສັງຄະຄຸນແມ່ໃຫຍ່ ເປັນປະເພນີຂອງບ້ານເຮົາ ຂອງເມືອງເຮົານະ ເພິ່ນເອີ້ນວ່າເປັນຮີດເປັນຄອງຂອງຄົນລາວອີສານ ຄົນໄທອີສານນະ ຕັ້ງແຕ່ສະໄໝອານາຈັກຊຽງທອງ ຫຼວງພະບາງພຸ້ນເດ້ນະ ເພິ່ນເຮັດສືບມາ ເອີ້ນວ່າພິທີເຖລາພິເສກເມື່ອນະ ໃນຄາຄັ້ງໜຶ່ງໃນອານາຈັກຈຳປາສັກນະ ຊຶ່ງເປັນອານາຈັກລາວໃຕ້ນະ ມີພະມະຫາເຖລະຜູ້ໜຶ່ງ ພະຍາວົງໄດ້ຍິນໄທ ເພິ່ນເກັ່ງ ພະຍາວົງ ທາງເລື່ອງປະລິຍັດ ແລະ ປະຕິບັດ ຊື່ວ່າພະຄູໂພນສະເມັກເນາະ ທີ່ເຮົາໄດ້ຍິນນະ ຜູ້ພາຍາດໂຍມຈາກວຽງຈັນບູລະນະນະ ລ່ອງແພນະ ລອຍມານຳແມ່ນ້ຳຂອງ ມາບູລະນະພະທາດພະນົມສະໄໝນັ້ນນະ ເພິ່ນກະມີສິດສະຍານຸສິດ ຊິເປັນເຈົ້າເມືອງເຈົ້ານາຍກະດີນະ ບົດສົງເຖລາພິເສກນະ ວ່າກັນວ່າສະໄໝນັ້ນນະ ແມ່ນແຕ່ນາກຂຸນຄົນທັນນະ ກະມາຮ່ວມອະນຸໂມທະນານຳ ນີ້ ໃນສະໄໝໜຶ່ງ. ເພາະສະນັ້ນ ເປັນປະເພນີແມ່ໃຫຍ່ ເປັນຮີດເປັນຄອງນະ ບ້ານເຮົາກະລ້າງບາບ ແຕ່ທີ່ຈິງລະສົງ ເອົານ້ຳຫອມ ເອົານ້ຳຫອມສົງ ຜ້າຢູ່ໃສລະ ຕຽມລະບໍ່ ໄປຕຽມຜ້າ ຖວາຍສົງ ສົງນ້ຳ ສົງນະແປວ່າອາບນັ້ນແຫຼະແມ່ໃຫຍ່ ສົງນະກໍແປວ່າອາບ ເພາະສະນັ້ນ ອາບນ້ຳໃຫ້ເພິ່ນເປັນກິດຈະວັດຂອງ ພິກສຸສາມະເນນນະ ທີ່ຕ້ອງບຳລຸງຄູບາອາຈານນະ ເປັນຢູ່ໃນຫຼັກຂອງຄາລະວະນະ ອາຈາລິຍະຄາລະວະຕາ ສຶກສາລ່ຳລຽນປະຖຳປະທານນະ ບີບນວດ ເຊື່ອຟັງຄຳສັ່ງສອນໂດຍເຄົາລົບສັກກັດຈັງນະ ໂດຍເຄົາລົບ ເມື່ອມີຄວາມປະໝາດພາດພລັ້ງ ຫຼືວ່າເປັນວັນຄູນະ ສິ່ງໃດທີ່ບໍ່ດີບໍ່ງາມ ທາງກາຍວາຈາໃຈທີ່ເຄີຍລ່ວງເກີນໄປທັງຕໍ່ໜ້າ ແລະ ລັບຫຼັງ ເຈດຕະນາ ແລະ ບໍ່ເຈດຕະນາກໍຕາມນະ ເພື່ອບໍ່ໃຫ້ເປັນກຳໃນພາຍພາກໜ້າ ໂບລານອາຈານ ຫຼືວ່າທາງພຸດທະສາສະໜາຂອງເຮົານະ ພະພຸດທະເຈົ້າເພິ່ນກະໃຫ້ຂໍຂະມາກັບນະ ພິກສຸສົງອົງສາມະເນນ ກະມີມື້ໜຶ່ງນະ ມື້ອອກພັນສາ